ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܕܡܪܢ ܥܡܘܟܘܢ ܐܚܘܢܘ̈ܬܐ ܡܘܚܒ̈ܐ، ܚܙܝܢ̈ܐ ܘܫܡܥܢ̈ܐ. ܐܕܝܘܡ ܐܝܬܠܢ ܚܕ ܡܠܘܐܐ ܚܕܬܐ ܘܚܕ ܡܢ ܫܫܠܝܬ̈ܐ، ܝܢ ܚܠܩܝܬ̈ܐ، ܐܢܝ ܕܝܘܚ ܦܠܚܐ ܠܗܘܢ ܕܪܩܘܒܠ ܕܡܠܦܢܘܬܐ ܕܡܪ ܠܘܬܪ، ܐܝܢܝ ܕܝܠܗ ܡܠܦܢܘܬܐ ܕܢܒܝܐ ܕܓܠܐ ܡܪ ܠܘܬܪ ܘܟܠܒܢ ܝܠܗ ܘܙܢܓܠ ܝܠܗ. ܐܢܝ ܟܠܗ ܐܚܘܢܘ̈ܬܝ ܕܡܘܠܦ ܠܗܘܢ ܡܠܦܢܘܬܐ ܠܐ ܣܪܣܬ. ܡܠܘܐܐ ܕܝܢ ܝܠܗ ܒܘܬ ܒܣܡܐ ܕܝܘܚ ܓܘܡܪܐ. ܐܗܐ ܒܘܩܪܐ ܪܒܐ ܝܬܐ. ܐܚܬܘܢ ܝܥܒܕܝܬܘܢ ܒܣܡܐ، ܣܒܒ ܐܗܐ ܝܠܗ ܓܘ ܥܬܝܩܬܐ. ܐܚܟܝ ܐܚܪܢܐ ܓܪܓ ܠܐ ܥܒܕܚ ܒܣܡܐ ܐܚܢܢ ܓܘܡܪ̈ܢܐ. ܗܕܟܐ ܝܢܐ ܒܐܡܪܐ. ܐܗܐ ܝܠܗ ܢܡܘܣܐ ܕܡܘܫܐ ܘܠܝܬ ܠܗ ܗܝܟ ܐܣܘܪܐ ܒܡܫܝܚܝܘܬܐ. ܗܕܟܐ ܝܢܐ ܒܐܡܪܐ ܢܒܝ̈ܐ ܕܓܠܐ. ܡܠܦܢܘܬܐ ܕܢܒܝ̈ܐ ܕܓܠܐ ܗܕܟܐ ܝܠܗ ܒܐܡܪܐ. So ܐܕܝܘܡ ܒܓܘܘܒܐ ܝܘܚ ܥܠ ܩܐ ܐܚܘܢܘ̈ܬܢ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܕܡܠܦܚ ܠܗܘܢ ܡܘܕܝ ܝܠܗ ܡܥܢܝܐ ܕܒܣܡܐ، ܘܬܠܡܕܚ ܠܗܘܢ ܡܢ ܩܕܡܝܬܐ ܘܡܫܬܚ ܠܗܘܢ ܚܠܘܨ، ܣܒܒ ܗܠܐ ܙܒܘܢ̈ܐ ܝܢܐ، ܓܪ̈ܡܐ ܠܐ ܡܨܝ ܕܛܥܢܝ ܡܐܟܘܠܬܐ ܚܕܟܐ ܝܩܘܪܬܐ. So ܡܫܬܚ ܠܗܘܢ ܚܠܘܨ ܩܕܡܝܬܐ، ܡܠܦܚ ܠܗܘܢ ܐܢܐ basic، ܐܢܐ بدائيات الإيمان. ܡܠܦܚ ܠܗܘܢ ܐܢܐ basic ܕܗܝܡܢܘܬܐ. ܐܬ ܚܙܚ ܩܕܡܝܬܐ ܐܢܐ ܦܪܣܒܝܬܪ̈ܝܐ ܐܘܢܓܠܝ̈ܐ ܗܡܢܝ ܒܐܘܢܓܠܝܘܢ ܘܢܒܝܘܬܐ ܕܟܬܒܐ ܩܕܝܫܐ. ܐܢܐ ܒܩܪܢ ܩܐܠܝܗܝ، ܗܡܢܝܬܘܢ ܐܚܬܘܢ ܒܢܒܝܘܬܐ ܕܟܬܒܐ ܩܕܝܫܐ ܘܗܡܙܡܢ̈ܐ ܕܝܢܐ ܝܬܝܒܐ ܓܘ ܟܬܒܐ ܩܕܝܫܐ؟ ܕܐܡܪܬ ܐܘܓܢ ܐܘ ܡܘܕܝ ܒܘܩܪܐ ܝܠܗ؟ ܗܠܒܬ ܗܡܢܚ، ܗܠ ܐܝܐ ܡܘܕܝ ܗܡܙܡܬܐ ܝܠܗ؟ ܐܚܢܢ ܐܡܪܚ ܐܚܟܝ ܟܬܒܐ، ܐܚܟܝ ܟܬܒܐ ܩܕܝܫܐ، ܗܝܟ ܡܢܕܝ ܠܐ ܫܩܠܚ ܡܢ ܐܒܗ̈ܬܐ. ܘܪܒܐ ܨܦܝܝ، ܘܐܚܢܢ ܒܓܘܘܒܚ ܠܘܟܘܢ ܐܕܝܘܡ ܡܢ ܟܬܒܐ ܩܕܝܫܐ. ܐܢ ܕܡܓܕ ܗܡܢܝܬܘܢ ܒܢܒܝܘܬܐ، ܒܢܒܝܘܬܐ، ܗܡܢܝܬܘܢ ܕܟܬܒܐ ܩܕܝܫܐ ܦܝܫܐ ܝܠܗ ܢܦܝܚܐ ܒܚܝܠܐ ܕܪܘܚܐ ܕܩܘܕܫܐ؟ ܕܐܡܪܝܬܘܢ ܗܐ، ܪܒܐ ܨܦܝܝ. ܘܗܡܢܝܬܘܢ ܢܒܝ̈ܐ ܕܗܘܡܙܡ ܠܗܘܢ، ܐܝܟ ܕܝܠܗ ܡܚܙܘܝܐ ܓܘ ܐܓܪܬܐ ܕܦܛܪܘܣ 1، ܒܐܡܪܐ ܦܘܪܩܢܐ ܐܢܝ ܕܣܘܚܨܝ ܠܗ ܘܛܘܥܝ ܠܗܘܢ ܒܬܪ ܢܒܝ̈ܐ، ܐܢܝ ܕܓܘ ܥܬܝܩܬܐ ܗܠܒܬ ܢܒܝ̈ܐ، ܐܢܝ ܕܢܘܒܝ ܠܗܘܢ ܒܘܬ ܕܐܗܐ ܫܦܩܬ ܒܘܬ ܚܛܪܘܟܘܢ ܒܡܪܢ ܝܫܘܥ ܡܫܝܚܐ، ܝܥܢܝ ܛܘܝܐ ܓܘ ܕܐܢܝ ܡܢ ܥܕܢܬ̈ܐ ܐܗܐ ܡܢܕܝ ܒܬ ܗܘܝ ܗܘܐ. ܐܢܝ ܕܝܗܘܐ ܪܘܚܐ ܕܡܫܝܚܐ ܕܝܗܘܐ ܓܘܝܗܝ. ܡܢ ܗܕܟܐ ܒܐܡܪܐ ܝܗܒܠܗ ܣܗܕܘܬܐ ܥܠ ܚܫܐ ܕܡܪܢ ܕܩܒܠ ܗܘܐ ܥܠ ܚܩܪܐ ܕܡܢ ܒܬܪ. ܐܓܪܬܐ ܕܡܪܝ ܦܛܪܘܣ 1:10. ܒܚܙܝܐ ܝܬܘܢ ܟܬܒܐ ܩܕܝܫܐ ܟܠ ܢܦܝܚܐ ܝܠܗ ܒܪܘܚܐ ܕܩܘܕܫܐ. ܘܒܐܡܪܐ ܝܠܗ ܡܪܝ ܦܘܠܘܣ لا تحتقروا النبوات، ܠܐ ܡܣܠܝܬܘܢ ܠܢܒܝܘܬܐ. ܘܓܘ ܟܬܒܐ ܕܓܠܝܢܐ ܒܐܡܪܐ ܝܠܗ ܛܘܒܐ ܠܗܘ ܕܩܪܐ ܠܐܢܝ ܘܫܡܥ ܠܗܘܢ ܗܡܙܡܢ̈ܐ ܕܐܗܐ ܢܒܝܘܬܐ، ܘܢܛܪܝ ܠܟܠ ܡܢܕܝ ܕܝܠܗ ܟܬܝܒܐ ܓܘܗ، ܣܒܒ ܙܒܢܐ ܩܘܪܒܐ ܝܠܗ. ܢܛܪ ܟܠ ܡܢܕܝ، ܫܡܥ ܗܡܙܡܢ̈ܐ ܕܐܗܐ ܡܘܕܝ؟ ܢܒܝܘܬܐ. ܩܡܘ ܝܐ ܡܪܝ ܝܘܚܢܢ؟ ܥܠܠ ܡܢܗ ܒܚܙܝܬܘܢ ܩܦܠܐܘܢ 1 ܓܪܓܐ 2 ܒܐܡܪܐ ܝܠܗ، ܗܘ ܕܣܗܕ ܠܗ ܠܗܡܙܡܢ̈ܐ ܕܐܠܗܐ ܘܠܣܗܕܘܬܐ ܕܝܫܘܥ ܡܫܝܚܐ، ܠܟܠ ܡܢܕܝ ܕܚܙܐ ܠܗ. ܝܥܢܝ ܟܠܗ ܓܪܓܐ ܕܐܬܝܐ ܕܝ ܓܘ ܟܬܒܐ ܩܕܝܫܐ ܝܢ ܓܘ ܟܬܒܐ ܕܓܠܝܢܐ، ܝܢܐ ܟܠܗ ܗܡܙܡܢ̈ܐ ܕܡܪܢ ܘܐܚܢܢ ܗܡܢܚ ܒܕܝܗ. ܘܡܪܢ ܐܡܝܪܗ ܨܚܨܝܡܘܢ ܟܬܒ̈ܐ، ܣܒܒ ܟܠܗ ܝܗܒܠܗ ܝܠܗ ܣܗܕܘܬܐ ܐܠܝ. ܠܐ ܝܠܗ؟ ܐܝܢܐ ܒܬ ܐܬܚ ܒܩܪܚ ܩܐ ܐܚܘܢܘ̈ܬܢ ܦܪܣܒܝܬܪ̈ܝܐ ܩܡܘ ܠܐ ܡܦܠܚܝ ܒܣܡܐ؟ ܗܓܬ ܕܝܗ ܝܠܗ، ܐܘ ܢܡܘܣܐ ܕܡܘܫܐ ܝܠܗ ܦܪܩ ܠܗ، ܠܝܬ ܠܗ ܗܝܟ ܐܣܘܪܐ. Okay، ܢܡܘܣܐ ܕܡܘܫܐ ܝܠܗ ܦܪܩ ܠܗ. ܡܢܕܝ ܩܕܡܝܐ، ܓܘ ܚܕܬܐ ܠܝܬ ܗܝܟ ܓܪܓܐ ܒܐܡܪܐ ܠܐ ܡܦܠܚܬ ܒܣܡܐ. ܗܝܟ ܓܪܓܐ ܠܝܬ. ܐܝܢܐ ܒܬ ܡܙܒܛܚ ܩܐܠܘܟܘܢ ܐܝܬ ܪܒܐ ܕܘܟܢ̈ܐ ܡܦܠܘܚܐ ܝܢܐ ܒܣܡܐ. ܠܐ ܝܠܗ؟ ܒܫܩܠܐ ܝܢܐ ܒܣܡܐ ܘܡܩܪܘܒܐ ܝܢܐ ܒܣܡܐ ܘܡܠܐܟ̈ܐ ܡܩܪܘܒܐ ܝܢܐ ܒܣܡܐ. ܐܝܢܐ ܡܢ ܩܕܡ ܟܠ ܡܢܕܝ ܐܚܘܢܘ̈ܬܝ ܫܪܚ ܒܣܡܐ ܓܘ ܥܬܝܩܬܐ. ܒܚܙܝܐ ܝܘܚ ܡܪܝܐ ܐܠܗܐ ܟܕ ܐܡܝܪܗ ܩܐ ܡܘܫܐ ܥܒܕܬ ܡܕܒܚܐ ܩܐ ܡܩܕܬܐ ܕܒܣܡܐ، ܡܦܩܢܐ 3 ܝܠܗ. ܡܢ ܗܕܟܐ ܛܠܒ ܠܗ ܕܟܣܝܬܗ ܕܗܘܝܐ ܡܢ ܕܗܒܐ ܡܢ ܟܠܗ ܓܒܢ̈ܐ، ܘܗܘܝ ܠܗ ܟܠܝܠܐ ܕܕܗܒܐ ܒܪܝܫܗ، ܘܗܘܐ ܫܩܝܠܐ ܒܬܪܝ ܩܛܝ̈ܐ ܕܕܗܒܐ ܕܡܠܒܫܝ ܗܘܘ ܠܗ ܕܗܒܐ، ܐܝܟ ܕܝܠܗ ܡܚܙܘܝܐ ܓܘ ܡܦܩܢܐ 30. ܘܗܘܐ ܡܘܬܒܐ ܩܡ ܣܬܪܐ ܕܡܕܒܚܐ، قدام الحجاب ܝܐܡܪܝ ܠܗ، ܐܝܓܗ ܕܓܡܥ ܗܘܐ ܡܘܫܐ. ܘܡܪܝܐ ܐܠܗܐ ܐܝܓܗ ܕܐܡܝܪܗ ܩܐ ܡܘܫܐ ܕܗܘ ܕܒܣܡܐ، ܐܡܝܪܗ ܗܝܟ ܚܕ ܡܢܘܟܘܢ ܠܐ ܡܦܠܚ ܠܗ، ܗܝܟ ܚܕ ܠܐ ܡܦܠܚ ܡܢܗ. ܐܡܪܬ ܩܐ ܛܝܦܐ ܗܝܟ ܚܕ ܠܐ ܥܒܕ ܡܢܕܝ. ܝܗܘܐ ܚܒܝܛܐ ܡܢ ܐܪܒܥܐ ܚܡܫܐ ܡܢܕܝܢ̈ܐ، ܠܐ ܝܗܘܐ ܐܚܟܝ ܒܣܡܐ ܒܓܢܗ. ܝܥܢܝ ܒܣܡܐ ܝܗܘܐ ܘܚܕܟܡܐ ܩܛܥ̈ܐ ܪܝܚܢ̈ܐ ܘܕܩܝܣܐ ܗܘܐ، ܟܠܗ ܚܒܛܝ ܗܘܘ ܠܗ ܡܘܕܝ ܝܠܗ ܩܕ ܥܒܕܝ. ܘܛܠܒ ܠܗ ܡܪܝܐ ܐܠܗܐ ܡܢ ܡܘܫܐ ܕܡܩܪܒܝ ܒܣܡܐ ܒܨܦܪܐ ܘܒܪܡܫܐ. ܒܚܙܝܬܘܢ ܓܘ ܡܦܩܢܐ 30:8. ܡܦܩܢܐ ܩܦܠܐܘܢ 30 ܓܪܓܐ 8. ܒܨܦܪܐ ܘܪܡܫܐ ܡܩܪܒܝܬܘܢ ܒܣܡܐ. ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ، ܩܘܪܒܢܐ ܕܐܝܕܬ̈ܐ، ܩܘܪܒܢܐ ܕܪܡܫܐ. ܩܘܪܒܢܐ ܕܪܡܫܐ ܡܘܕܝ ܝܗܘܐ؟ ܐܢܝ ܚܕ ܡܢܗ ܝܗܘܐ ܒܣܡܐ. ܘܒܣܡܐ ܝܗܘܐ ܚܕ ܡܢ ܩܘܪܒܢܢ̈ܐ ܕܒܢܝ̈ ܝܣܪܝܠ ܡܦܠܚܝ ܗܘܘ ܠܗܘܢ. ܚܕܟܡܐ ܡܢ ܕܐܢܝ ܝܐܡܪܝ ܗܘܘ ܒܣܡܐ ܐܢܝ ܡܩܪܒܝ ܗܘܘ ܠܗܘܢ. ܩܡܘ؟ ܓܘ ܥܬܝܩܬܐ ܠܐ ܝܗܘܐ ܕܝܗܘܐ ܒܣܡܐ، ܝܥܢܝ. ܒܐܡܪܐ ܠܐ، ܟܐ ܕܪܝ ܗܘܘ ܠܗܘܢ ܡܢ ܚܝܘܢ̈ܐ، ܩܕ ܪܝܚܐ ܕܫܘܒܚܐ ܠܐ ܐܬܝ ܗܘܐ، ܩܕ ܪܝܚܐ ܕܩܝܘܕܐ ܘܕܫܘܒܚܐ ܐܝܓܗ ܕܗܘܝ ܗܘܐ ܡܩܘܕܐ ܘܡܣܘܩܐ ܠܐ ܐܬܝ ܗܘܐ، ܩܕ ܐܬܝ ܗܘܐ ܪܝܚܐ ܒܣܝܡܐ. ܘܓܙܐ ܡܠܦܢܘܬܐ ܪܒܐ ܚܠܛܐ ܝܠܗ ܘܦܫܠܬܐ ܝܠܗ ܘܠܝܬ ܠܗ ܗܝܟ ܐܣܘܪܐ ܒܟܬܒܐ ܩܕܝܫܐ، ܠܐ ܝܕܥܢ ܡܐܝܟܐ ܡܝܬܝ ܠܗܘܢ ܐܢܝ ܡܢܕܝܢ̈ܐ. ܣܒܒ ܒܚܙܝܐ ܝܘܚ ܡܢܕܝ ܩܕܡܝܐ، ܡܕܒܚܐ ܕܒܣܡܐ ܝܠܗ ܡܕܒܚܐ ܕܓܢܗ، ܠܐ ܝܗܘܐ ܡܢ ܡܕܒܚܐ ܕܡܣܩܝ ܗܘܘ ܬܘܪ̈ܐ ܘܬܘܪ̈ܝܬܐ ܐܠܗ ܘܓܕܝ̈ܐ ܘܦܐܪ̈ܐ. ܐܝܬ ܗܘܐ ܠܗ ܡܕܒܚܐ ܕܒܣܡܐ ܕܓܢܗ، specific ܝܗܘܐ ܩܐ ܒܣܡܐ. ܐܝܐ ܓܪܓ ܝܕܥܚ ܠܗ. ܒܚܙܝܬܘܢ ܐܝܓܗ ܕܙܟܪܝܐ ܥܒܪܗ ܡܩܪܘܒܐ ܒܣܡܐ، ܠܐ ܝܗܘܐ ܡܩܪܘܒܐ ܥܪܒܐ ܡܘܬܝ ܠܗ ܒܣܡܐ. ܡܩܪܘܒ ܠܗ ܐܚܟܝ ܥܒܪܗ ܡܩܪܘܒܐ ܒܣܡܐ، ܐܝܟ ܕܟܬܒܐ ܩܕܝܫܐ ܕܝܠܗ ܡܠܘܦܢ. ܘܚܙܐ ܠܢ ܒܣܡܐ ܐܚܘܢܘ̈ܬܝ ܐܝܓܗ ܕܡܪܝܐ ܐܠܗܐ ܡܚܐ ܠܗ ܠܒܢܝ̈ ܝܣܪܝܠ ܒܡܪܥܐ، ܐܝܓܗ ܕܩܝܡ ܠܗܘܢ ܚܕܟܡܐ ܦܪ̈ܨܘܦܐ ܕܝܗܘܐ ܩܘܪܚ ܘܕܬܢ ܘܐܦܪܝܡ، ܘܡܘܩܪܒ ܠܗܘܢ ܒܣܡܐ. ܐܘܦ ܐܢܝ ܝܗܘܘ ܡܐܟ ܦܪܣܒܝܬܪ̈ܝܐ، ܐܡܝܪܗܘܢ ܩܡܘ ܡܪܝܐ ܐܠܗܐ ܠܐ ܝܠܗ ܐܚܟܝ ܗܘܡܙܡܐ ܡܢ ܡܘܫܐ ܘܐܗܪܘܢ، ܐܡܝܪܗ ܐܘܦ ܐܚܢܢ ܝܘܚ ܟܗܢ̈ܐ. ܐܡܪܗ ܡܪܝܐ ܐܠܗܐ، ܡܝܬܐ ܠܗ ܒܣܡܐ ܕܝܝ ܐܢܐ ܡܚܙܢ ܠܗܘܢ ܡܢܝ ܝܢܐ ܟܗܢ̈ܐ ܫܪܝܪ̈ܐ. ܐܘܦ ܐܢܝ ܡܐܟ ܦܪܣܒܝܬܪ̈ܝܐ ܕܩܝܡ ܠܗܘܢ ܐܡܝܪܗܘܢ ܟܠܢ ܟܗܢ̈ܐ ܝܘܚ، ܥܙܝܙܝ، ܟܠܢ ܟܗܢ̈ܐ ܪ̈ܘܚܢܝܐ، ܗܐ، ܡܨܬ ܗܘܬ ܟܗܢܐ ܠܓܢܘܟ. ܒܣ ܠܐ ܝܠܗ ܡܥܢܝܐ ܒܫܪܬ ܨܝܡܐ ܘܡܥܡܘܕܐ ܘܥܒܕܐ ܩܘܪܒܢܐ ܒܟܝܦܘܟ. ܣܒܒ ܐܘܦ ܫܠܝܚ̈ܐ ܗܕܟܐ ܠܐ ܥܒܕ ܠܗܘܢ، ܐܝܟ ܕܝܘܚ ܒܚܙܝܐ. ܐܝܢܐ ܐܢܝ ܕܩܝܡ ܠܗܘܢ ܕܪܩܘܒܠ ܕܡܘܫܐ ܡܘܕܝ ܝܠܗ ܐܠܗ؟ ܐܢܝ ܒܥܝܢ ܐܢܐ ܦܪܣܒܝܬܪܝܐ ܓܘܘܒܝ ܠܝ ܕܐ. ܒܚܫܒܢ ܝܕܥܝܬܘܢ ܪܒܐ ܨܦܝܝ، ܐܚܟܝ ܡܢܕܪܫ ܒܕ ܡܕܟܪܢܘܟܘܢ ܡܘ ܗܘܐ ܠܗ. ܝܕܥܬ ܡܘ ܗܘܐ ܠܗ؟ ܦܬܚ ܠܗ ܐܪܥܐ ܘܩܡ ܒܠܥ ܠܗ، ܘܢܘܪܐ ܚܕܪ̈ܘܢܐ ܕܡܫܟܢܝܗܝ، ܝܥܢܝ ܐܢܝ خيم ܕܝܗܝ ܩܡ ܐܟܠܐ ܠܗ. ܦܬܚ ܠܗ ܐܪܥܐ ܘܩܡ ܒܠܥ ܠܗ ܐܢܝ ܘܟܕܪ̈ܐ ܕܝܗܝ ܘܚܝܘܢ̈ܐ ܕܝܗܝ ܘܒܢܘܢ̈ܐ ܘܒܢܬ̈ܗ. ܐܢܝ ܝܢܐ ܐܢܝ ܕܩܡ ܠܗܘܢ ܕܫܩܠܝ ܟܗܢܘܬܐ ܒܚܝܠܐ. ܘܐܡܝܪܗ ܡܪܝܐ ܐܠܗܐ ܗܘܡܙܡܐ ܠܗ ܡܢ ܟܠܗ، ܠܐ ܝܠܗ ܐܚܟܝ ܡܢ ܡܘܫܐ ܗܘܡܙܡܐ. ܐܝܟ ܕܡܪܝܡ ܚܬܐ ܕܡܘܫܐ ܩܡ ܠܗ ܐܡܝܪܗ ܡܪܝܐ ܐܠܗܐ ܩܡܘ ܠܐ ܝܠܗ ܒܣ ܡܢ ܡܘܫܐ ܗܘܡܙܡܐ، ܐܝܢ ܘܐܗܪܘܢ. ܐܡܝܪܗ ܠܐ ܝܠܗ ܡܢ ܡܘܫܐ؟ ܩܡ ܓܡܥ ܠܗܘܢ ܐܡܝܪܗ ܩܪܝ ܠܗ، ܩܪܝܡܘܢ ܐܢܝ ܟܣܠܝ ܕܗܡܙܡܢ ܘܡܕܥܢ ܠܗܘܢ. ܐܡܝܪܗ ܐܢܐ ܗܡܙܡܢ ܡܢܘܟܘܢ ܒܚܠܡܢ̈ܐ ܘܒܐܘܪ̈ܚܬܐ ܦܪ̈ܝܫܐ، ܐܝܢܐ ܡܢ ܡܘܫܐ ܪܓܝ ܡܗܘܡܢܐ ܦܬܐ ܠܦܬܐ ܘܦܘܡܐ ܠܦܘܡܐ ܗܡܙܡܢ. ܚܙܝܬܘܢ ܬܦܘܬ ܐܚܘܢܘ̈ܬܝ ܩܐ ܕܐܢܝ ܕܩܝܡܝ ܒܥܝ ܫܩܠܝ ܡܢܕܝ ܡܢ ܩܘܠܚ ܕܪܝܫܐ ܡܘ ܗܘܐ. ܘܕܝܘܢܐ ܓܘܪܬܐ ܝܠܗ anyway. ܘܚܙܐ ܠܢ ܐܢܝ ܕܩܝܡ ܠܗܘܢ ܘܡܘܩܪܒ ܠܗܘܢ ܒܣܡܐ ܕܠܐ ܝܗܘܐ ܫܘܠܐ ܡܘ ܗܘܐ ܠܗ ܐܠܗ. So ܡܢܕܝ ܩܕܡܝܐ، ܒܣܡܐ ܠܐ ܡܦܠܚܝ ܗܘܘ ܠܗ ܡܢ ܚܝܘܢ̈ܐ ܩܐ ܪܝܚܐ ܕܚܝܘܢ̈ܐ ܕܗܘܝ ܒܣܝܡܐ، ܝܢ ܕܘܟܐ ܕܚܝܘܢ̈ܐ ܗܘܝ ܒܣܝܡܐ. ܡܢܕܝ ܬܪܝ، ܓܘ ܥܬܝܩܬܐ ܗܝܟ ܚܕ ܡܢ ܕܐܢܝ ܕܠܐ ܝܗܘܐ ܦܝܫܐ ܩܪܝܐ ܩܐ ܟܗܢܘܬܐ، ܐܝܟ ܕܝܠܗ ܐܘܦ ܓܘ ܚܕܬܐ، ܩܪܝܐ ܡܢ ܡܪܢ ܒܓܢܗ، ܗܝܟ ܚܕ ܠܝܬ ܗܘܐ ܠܗ ܗܩܘܬܐ ܕܥܒܕ ܗܘܐ ܠܗ ܗܘ ܫܘܠܐ. ܕܐܬܚ ܠܢܘܩܙܐ ܐܚܪܢܐ. ܐܝܬ ܢܒܝܘܬܐ ܒܘܬ ܒܣܡܐ ܓܘ ܥܬܝܩܬܐ، ܗܡܫܐ ܒܩܪܚ ܐܚܢܢ ܠܐ ܝܠܗ؟ ܡܢܕܝ ܩܕܡܝܐ ܐܚܘܢܘ̈ܬܝ ܦܬܚܝܬܘܢ ܬܫܒܚܬ ܬܫܒܚܬܐ، ܝܥܢܝ نشيد الأنشاد، ܡܘ ܝܠܗ ܒܐܡܪܐ؟ ܡܕܡܘܝܐ ܝܠܗ ܥܕܬܐ ܠܣܬܘܢܐ ܕܬܢܢܐ ܕܒܣܡܐ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܡܢܝ ܝܠܗ ܐܝܐ؟ ܦܬܚܝܬܘܢ ܬܫܒܚܬ ܬܫܒܚܬܐ ܩܦܠܐܘܢ 3 ܓܪܓܐ ܕ6. ܒܐܡܪܐ ܡܢܝ ܝܠܗ ܐܗܐ ܕܒܣܩܐ ܝܠܗ ܡܢ ܒܪܝܐ ܐܝܟ ܣܬܘܢܐ ܕܬܢܢܐ، ܬܢܬܘܢܐ ܡܘܪܐ ܘܠܒܝܢܬܐ، ܘܡܢ ܟܠܗ ܕܩܕܩܬܐ ܕܬܓܪܐ. ܩܪܚ ܠܗ ܚܕܐ ܓܗܐ ܐܚܪܬܐ، ܐܚܟܝ ܒܩܪܚ ܠܗ ܒܥܪܒܝ. ܩܕ ܗܘܝܐ ܒܘܫ ܡܦܪܡܢܬܐ ܩܐ ܕܐܢܝ ܕܡܚܒܝ ܥܪܒܝ. ܒܐܡܪܐ ܝܠܗ ܓܘ نشيد الأنشاد، ܩܦܠܐܘܢ 3، ܓܪܓܐ ܕ6: من هذه الطالعة من البرية بأعمدة من الدخان، معطرة بالمور واللبان وكل أذرة التاجر؟ ܡܕܡܘܝܐ ܝܠܗ ܥܕܬܐ ܠܐܟܐ ܠܣܬܘܢܐ ܕܒܣܡܐ ܘܡܘܪܐ. ܡܘܪܐ ܣܒܒ ܩܒܠܐ ܗܘܐ ܚܫ̈ܐ، ܘܒܣܡܐ ܐܝܢܐ ܨܠܘܬܐ ܘܪܝܚܐ ܕܡܫܝܚܐ ܒܝܢ. ܡܙܒܘܛܐ ܝܠܗ ܕܐܬܝ ܗܘܐ ܝܘܡܐ ܐܝܐ ܥܕܬܐ ܒܬ ܥܒܕܐ ܗܘܐ ܒܣܡܐ. ܡܢܕܝ ܬܪܝ، ܐܝܬ ܢܒܝܘܬܐ ܡܢܕܪܫ ܕܐܬܝ ܗܘܐ ܝܘܡܐ ܥܕܬܐ ܒܬ ܥܒܕܐ ܗܘܐ ܒܣܡܐ ܓܘ ܥܘܡܪܐ. ܐܘܠ ܫܝ ܚܙܝܐ ܝܬܘܢ ܩܡ ܡܕܡܝ ܠܗ ܥܕܬܐ ܠܒܣܡܐ ܘܠܡܘܪܐ. ܚܪܬܐ ܡܢܕܝ ܬܪܝ ܡܘܕܝ ܝܠܗ ܒܐܡܪܐ؟ ܘܡܠܐܟܝ، ܦܬܘܚ ܡܢܝ، ܡܠܐܟܝ 1:11، ܫܪܚ ܠܗ ܡܢ 10. ܒܐܡܪܐ: ܡܢܝ ܐܘܦ ܓܘܘܟܘܢ ܕܕܒܪ ܬܪ̈ܥܢܐ ܘܠܐ ܡܠܐ ܠܡܕܒܚܐ ܗܒܣ؟ ܠܝܬ ܠܝ ܪܙܝ ܒܝܘܟܘܢ، ܒܐܡܪܐ ܝܠܗ ܡܪܝܐ ܨܒܐܘܬ، ܩܘܪܒܢܐ ܠܐ ܩܒܠܢ ܠܘܟܘܢ. ܐܝܐ ܠܡܢܝ ܝܠܗ ܗܡܙܘܡܐ؟ ܐܝܐ ܠܒܢܝ̈ ܝܣܪܝܠ. ܐܝܐ ܗܡܙܘܡܐ ܗܘ ܓܪܓܐ ܩܕܡܝܐ ܗܡܙܘܡܐ ܝܗܘܐ ܠܝܗܘܕܝ̈ܐ. ܒܐܡܪܐ ܡܪܝܐ ܠܐ ܪܙܝ ܡܢ ܕܝܢܘܟܘܢ. ܩܘܪܒܢܘܟܘܢ، ܕܘܪܘܢ، ܒܐܡܪܐ ܡܢܝ ܓܘܘܟܘܢ ܐܬܐ ܕܒܪ ܬܪܥܐ ܒܘܫ ܨܦܝܝ ܝܠܗ. ܣܒܒ ܠܐ ܒܢ ܚܙܢ ܗܘܐ، ܠܐ، ܐܢ ܩܪܝܬܘܢ ܗܘ ܣܦܪܐ ܗܡܙܘܡܐ ܝܠܗ ܒܣ ܦܘܠܚܢܐ ܕܟܗܢܘܬܐ ܕܐܗܪܘܢܝܬܐ، ܕܐܟܝ ܕܠܐ ܢܛܝܪܐ ܠܗܘܢ ܒܢܝ̈ ܝܣܪܝܠ ܘܫܘܪܐ ܠܗܘܢ ܡܩܪܘܒܐ ܟܠ ܡܢܕܝ ܕܝܠܗ ܟܦܠ ܘܠܐ ܕܟܝܐ ܩܡ ܡܪܝܐ. So ܡܘܕܝ ܝܠܗ ܒܐܡܪܐ؟ ܩܝܠܐ ܠܗ ܐܢܝ ܕܒܚ̈ܐ ܘܩܘܪܒܢܐ ܘܡܩܪܒܬܐ ܕܒܣܡܐ ܡܢ ܟܗܢܘܬܐ ܐܗܪܘܢܝܬܐ، ܡܪܝܐ ܐܠܗܐ ܩܡ ܝܗܒܠ ܠܗ ܩܐ ܡܢܝ؟ ܩܐ ܛܝܦ̈ܐ، ܩܐ Gentile، ܩܐ أمم. ܡܘܕܝ ܝܠܗ ܒܐܡܪܐ؟ ܣܒܒ ܡܢ ܙܪܩܐ ܕܫܡܫܐ ܗܠ ܓܢܝܐ ܓܘܪܐ ܝܠܗ ܫܡܝ ܓܘ ܡܠܬ̈ܐ. ܩܡܘ ܝܐ ܡܪܝܐ؟ ܒܐܡܪܐ ܒܟܠ ܕܘܟܬܐ ܒܣܡܐ ܟܐ ܦܐܫ ܡܘܩܪܒܐ ܠܫܡܝ. ܐܡܝܢ ܝܐ ܡܪܝܐ. ܩܘܪܒܢܐ ܕܟܝܐ. ܠܐ ܝܠܗ ܒܐܡܪܐ ܩܘܪܒܢܐ، ذبائح، ذبيحة طاهرة. ܝܥܢܝ ܚܕ، ܘܡܢܝ ܝܠܗ ܕܒܚܢ؟ ܡܪܢ ܝܫܘܥ ܡܫܝܚܐ. ܒܩܪܝܐ ܝܠܗ ܩܐ ܦܓܪܐ ܘܕܡܐ ܕܡܪܢ ܗܘ ܕܝܘܚ ܡܩܪܘܒܐ ܕܝܘܡ ܝܘܡܐ ܕܡܣܩܚ ܠܗ ܥܠ ܡܕܒܚܐ، ܕܒܚܐ ܕܟܝܬܐ. ܚܕ ܩܘܪܒܢܐ، ذبيحة طاهرة. ܘܚܙܐ ܠܘܟܘܢ ܩܕܡ ܗܕܟ ܐܡܝܪܗ، ܒܣܡܐ ܟܐ ܦܐܫ ܡܘܩܪܒܐ ܠܫܡܝ. ܟܠ ܕܘܟܬܐ ܒܣܡܐ ܟܐ ܦܐܫ ܡܘܩܪܒܐ ܠܫܡܝ ܘܩܘܪܒܢܐ ܕܟܝܐ. ܣܒܒ ܓܘܪܐ ܝܠܗ ܫܡܝ ܓܘ ܡܠܬ̈ܐ. ܚܙܐ ܠܘܟܘܢ ܗܡܙܘܡܐ ܒܣ Gentile، ܗܡܙܘܡܐ ܝܠܗ ܒܣ ܐܚܢܢ ܥܕܬܐ. ܒܐܡܪܐ ܝܠܗ ܡܪܝܐ ܨܒܐܘܬ، ܝܥܢܝ القدير ܨܒܐܘܬ. ܡܘ ܝܠܗ ܡܥܢܝܐ ܕܐܝܐ؟ ܡܢܕܝ ܩܕܡܝܐ ܡܘܚܙܐ ܠܗ ܒܣܡܐ، ܦܐܫ ܡܘܩܪܒܐ ܩܐ ܫܡܐ ܕܡܪܝܐ ܐܝܟ ܕܥܒܕܚ ܐܚܢܢ ܐܕܝܘܡ ܝܘܡܐ ܓܘ ܥܕܬܐ، ܘܕܒܚܐ ܕܟܝܐ، ܩܘܪܒܢܐ ܕܟܝܐ، ܘܩܘܪܒܢܢ ܝܠܗ ܡܫܝܚܐ، ܦܨܚܐ ܕܝܢ ܝܠܗ ܡܫܝܚܐ، ܗܘ ܕܝܘܚ ܡܩܪܘܒܐ ܟܠ ܚܕܒܫܒܐ. ܐܚܢܢ ܠܐ ܡܡܬܚ ܠܗ ܡܫܝܚܐ ܘܡܩܝܡܚ ܠܗ ܐܚܘܢܘ̈ܬܝ، ܚܕ ܓܗܐ ܝܠܗ، ܗܪ ܐܝܢ ܝܠܗ، ܟܐ ܦܝܫܐ ܥܒܕܬܐ. ܡܪܢ ܡܝܬ ܠܗ ܚܕ ܓܗܐ ܘܫܘܬܐܣ ܠܗ ܚܕ ܓܗܐ ܦܨܚܐ ܠܕܐܝܢ ܓܘܓܐ، ܚܕ ܓܗܐ ܝܠܗ. ܠܐ ܝܠܗ، ܠܐ ܡܣܩܚ ܚܕ ܡܢܕܝ ܚܕܬܐ، ܐܠܐ ܗܪ ܐܝܢ ܝܠܗ، ܒܣ ܡܟܡܘܠܐ ܝܘܚ ܐܝܟ ܡܪܢ ܒܛܠܒܐ ܝܠܗ ܐܠܢ. ܒܛܠܒܐ ܝܠܗ ܡܢܢ ܕܥܒܕܚ ܠܗ. So ܠܐ ܝܠܗ ܥܒܕܚ repeat، ܟܠ ܝܘܡ ܐܚܢܢ ܒܨܠܘܝܐ ܝܘܚ ܡܪܢ ܡܥܒܘܪܐ ܒܚܫܐ ܘܒܩܛܠܐ ܚܣܝ ܘܡܩܘܡܐ. ܐܠܐ ܠܐ ܝܠܗ ܗܕܟ. ܗܪ ܗܘ ܕܒܚܐ ܝܠܗ ܕܡܪܢ ܩܡ ܥܒܕ ܠܗ، ܗܘ ܩܘܪܒܢܐ ܕܡܪܢ ܩܡ ܫܬܐܣ ܠܗ ܓܘ ܦܨܚܐ ܕܝܗ، ܗܪ ܗܘ ܡܩܪܒܚ، ܣܒܒ ܗܪ ܗܘ ܡܪܢ ܝܠܗ. ܘܐܢ ܐܡܪܚ ܠܐ، ܠܐ ܝܠܗ، ܐܢܬ ܠܐ ܝܘܬ ܗܘܡܢܐ ܒܗܡܙܡܢ ܕܡܪܢ، ܠܐ ܝܘܬ ܗܡܘܢܐ ܡܪܢ ܝܠܗ ܡܬܘܡܝܐ. ܗܡܙܡܢ ܕܐܠܗܐ ܝܗܘܐ ܕܥܒܪ ܘܕܐܕܝܘܡ ܘܕܥܬܝܕ. ܗܡܙܡܢ ܕܐܠܗܐ ܠܐ ܫܚܠܦܐ. ܘܠܐ ܡܠܬܐ ܕܡܪܢ ܗܡܙܡܢ ܠܗ ܒܫܚܠܦܐ، ܣܒܒ ܗܘ ܝܠܗ ܡܠܬܐ. So ܗܪ ܗܘ ܩܘܪܒܢܐ ܝܠܗ ܕܡܪܢ ܡܘܩܪܒܐ ܩܐ ܬܠܡܝ̈ܕܐ، ܗܪ ܗܘ ܝܠܗ ܐܕܝܘܡ ܝܘܡܐ ܓܘ ܥܕܬܐ. ܠܐ ܝܠܗ ܥܒܕܐ ܚܕ ܡܢܕܝ ܚܕܬܐ، ܐܠܐ ܗܪ ܗܘ ܡܟܡܘܠܐ ܐܝܟ ܕܡܪܢ ܛܠܒ ܠܗ. So ܚܕ ܓܗܐ ܝܠܗ، ܠܐ ܝܠܗ 10 ܓܗ̈ܐ. ܚܕ ܡܥܡܘܕܝܬܐ، ܚܕ ܥܕܬܐ، ܚܕ ܩܘܪܒܢܐ، ܦܓܪܐ ܘܕܡܐ ܕܡܪܢ ܝܠܗ. ܘܚܕ ܪܝܚܐ ܕܒܣܡܐ ܗܘ ܕܝܠܗ ܢܒܝܘܬܐ ܕܟܬܒܐ ܡܚܙܘܝܐ. ܓܗ ܢܝܬܘܢ ܗܘܡܢܐ ܒܢܒܝܘܬܐ ܕܟܬܒܐ، ܐܚܘܢܘ̈ܬܝ، ܛܘܒܐ ܐܠܘܟܘܢ ܕܝܕܥܝܬܘܢ ܡܢ ܕܐܝܐ، ܐܝܬܘܢ ܢܒܝܘܬܐ ܒܣ ܥܒܕܬܐ ܕܒܣܡܐ ܓܘ ܚܕܬܐ. ܐܬܚ ܠܐܝܬܢ ܒܣܡܐ ܓܘ ܚܕܬܐ، ܦܠܚܐ ܝܢܐ ܚܕܟܡܐ ܡܦܠܘܚܐ ܝܢܐ، ܦܝܫܐ ܝܠܗ ܡܘܦܠܚܐ ܒܣܡܐ ܓܘ ܚܕܬܐ. ܐܬܚ ܓܫܩܚ. ܡܢܕܝ ܩܕܡܝܐ، ܡܓܘܫ̈ܐ ܐܝܓܗ ܕܐܬܐ ܠܗܘܢ ܟܣ ܡܪܢ ܡܘ ܡܘܝܐ ܠܗܘܢ ܡܢܗ؟ ܐܢܐ ܒܩܪܢ ܡܢ ܐܚܘܢܘ̈ܬܢ ܐܘܢܓܠܝ̈ܐ ܦܪܣܒܝܬܪ̈ܝܐ ܓܘܘܒܝ ܠܝ ܠܕܝܐ. ܡܓܘܫ̈ܐ ܐܢܝ ܕܠܐ ܝܕܥܝ ܗܘܘ ܠܐ ܢܡܘܣܐ ܘܠܐ ܬܒܥܝ ܗܘܘ ܠܢܡܘܣܐ. ܘܠܐ ܐܡܝܪܗ ܐܘܐ ܢܡܘܣܐ ܕܡܘܫܐ ܝܠܗ، ܠܐ، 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 ܠܐ ܡܦܠܚܚ ܠܗ ܐܚܢܢ. ܐܚܢܢ ܐܘܐ ܢܡܘܣܐ ܕܡܘܫܐ ܝܠܗ. ܡܓܘܫ̈ܐ ܝܗܘܘ مجوس، ܕܐܬܐ ܠܗܘܢ ܡܢ ܒܝܬ ܢܗܪܝܢ، من المشرق. ܡܘܕܝ ܡܘܦܠܚ ܠܗܘܢ، ܡܘܕܝ ܡܘܝܐ ܠܗܘܢ ܩܐ ܡܪܢ ܦܫܟܫܐ، هدية؟ ܡܘܕܝ ܝܗܘܐ gift ܕܝܗ؟ ܕܗܒܐ ܘܡܘܪܐ، ܝܥܢܝ المر، ܘܠܘܢܬܐ، لبان، ܝܥܢܝ ܒܣܡܐ. ܩܡܘ ܒܣܡܐ؟ ܣܒܒ ܒܣܡܐ ܟܐ ܪܡܙ ܠܟܗܢܘܬܐ. ܒܡܩܪܒܬܐ ܕܒܣܡܐ ܡܘܕܝ ܠܗܘܢ ܝܠܗ ܐܗܐ ܝܠܗ ܓܘܪܐ ܕܟܗܢ̈ܐ، ܘܐܗܐ ܝܠܗ ܚܫܚܬܐ ܕܩܐ ܠܗ ܡܣܩܚ ܒܣܡܐ. ܘܐܚܢܢ ܓܘ ܥܘܡܪܐ، ܐܝܓܗ ܕܟܐ ܡܣܩܚ ܒܣܡܐ ܒܚܫܒܢ ܠܐ ܡܣܩܚ ܠܗܘܢ ܠܐ ܒܫܡܐ ܕܡܘܫܐ، ܚܣ ܠܝ، ܘܠܐ ܒܫܡܐ ܕܐܗܪܘܢ. ܡܘ ܝܐܡܪܚ ܐܝܓܗ ܕܟܐ ܡܣܩܚ ܒܣܡܐ؟ ܟܗܢܐ ܐܝܓܗ ܕܟܐ ܡܣܩ ܒܣܡܐ ܡܘ ܝܐܡܪ؟ ܢܣܩ ܬܫܒܘܚܬܐ ܠܬܠܝܬܝܘܬܟ ܡܫܒܚܬܐ ܒܚܠܥܬ ܕܥܕܢܐ ܠܥܠܡܝܢ. ܡܘܪ ܡܢܝ، ܐܡܝܢ. ܝܥܢܝ ܡܘ؟ ܠܡܢ ܝܘܚ ܡܣܘܩܐ ܫܘܒܚܐ ܘܬܫܒܘܚܬܐ ܐܝܓܗ ܕܒܥܝܚ ܕܪܚ ܒܣܡܐ؟ ܠܬܠܝܬܝܘܬܐ ܡܫܒܚܬܐ. ܕܒܚܐ ܕܪܝܚܐ ܒܣܝܡܐ، ܚܕ. ܬܪܝ، ܡܘ ܝܐܡܪ؟ ܡܫܝܚܐ ܕܩܘܒܠ ܠܗ ܕܡܐ ܕܣܗܕ̈ܐ ܒܝܘܡܐ ܕܩܛܠܗ، ܩܒܠ ܝܐ ܡܪܢ ܒܣܡܐ ܗܢܐ ܡܢ ܐܝܕܐ ܕܙܒܘܢܘܬܝ، ܒܛܝܒܘܬܘܟ، بشفقتك، بنعمتك، ܕܚܢܢܟ، حنانك هل أبد آبدين. ܘܐܡܪܐ ܪܫܡ ܨܠܝܒܐ ܥܠ ܦܪܡܐ ܘܡܬܒ ܒܣܡܐ. ܡܘ ܝܠܗ ܥܒܕܐ؟ ܒܪܫܡܐ ܝܠܗ ܨܠܝܒܐ ܘܡܬܒܐ ܒܣܡܐ. ܘܒܕܪܐ ܐܡܪ ܚܕ ܨܠܘܬܐ ܐܚܪܬܐ: ܥܠ ܐܦܝ ܟܠܗܘܢ ܥܘܕܪ̈ܢܐ ܕܛܝܒܘܬܟ ܕܠܘܬܐ ܡܬܦܪܢ. ܡܫܟܪܚ ܘܫܒܚܚ ܕܠܐ ܟܠܝܬܐ ܒܥܕܬܐ ܡܟܠܠܬܐ، ܠܒܝܫܬܐ ܟܠܝܠܐ، ܡܠܝܬܐ ܟܠ ܗܝܪ̈ܝܬܐ ܘܟܠ ܛܒ̈ܐ، ܕܐܢܬ ܝܘܬ ܝܐ ܡܪܝ ܘܒܪܘܝܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܐ ܐܚܘܢܘ̈ܬܝ، ܡܘ ܒܥܝܬܘܢ؟ ܐܢ ܒܥܝܚ ܐܚܢܢ ܕܝܘܚ ܥܒܕܐ ܡܢܕܝ ܩܐ ܡܫܝܚܐ، ܩܡܘ ܝܬܘܢ ܒܩܝܡܐ ܕܪܩܘܒܠܗ؟ ܐܢ ܝܠܗ ܩܐ ܚܩܪܐ ܕܡܪܢ ܦܝܫܐ ܥܒܝܕܐ ܘܫܡܥ ܠܘܟܘܢ ܢܬܝܬܘܟܘܢ، ܡܘܕܝ ܨܠܘܬܐ ܡܥܓܒܢܐ ܐܝܬ ܓܘ ܕܐܗܐ. ܐܝܐ ܒܣ ܩܡ ܕܪܝܬ ܒܣܡܐ ܘܒܬܪ ܕܪܝܬ ܒܣܡܐ. ܡܕܟܘܪܢ ܬܠܝܬܝܘܬܐ. ܡܕܟܘܪܢ ܣܗܕ̈ܐ ܕܩܛܠܐ ܕܦܝܫ ܠܗܘܢ ܩܛܝܠܐ ܒܘܬ ܚܛܪ ܕܡܪܢ. ܡܕܟܘܪܢ ܕܐܠܗܐ ܝܠܗ ܒܪܘܝܐ ܕܟܠ. ܦܘܠܚܢܐ ܕܡܪܝܐ ܐܠܗܐ ܓܘ ܚܝܘܬܢ. ܗܘ ܕܝܠܗ ܗܝܘܪܢ ܒܫܦܩܬ، ܡܕܟܘܪܢ ܫܦܩܬ ܕܡܪܢ ܓܘ ܚܝܘܬܢ. ܩܡܘ ܝܬܘܢ ܒܩܝܡܐ ܕܪܩܘܒܠ ܕܐܢܝ ܡܢܕܝܢ̈ܐ ܕܝܢܐ ܛܒ̈ܐ ܘܦܠܚܐ ܝܢܐ ܩܐ ܚܩܪܐ ܕܡܪܝܐ؟ ܘܡܪܝ ܦܘܠܘܣ ܐܡܝܪܗ: ܟܠ ܡܢܕܝ ܕܥܒܕܝܬܘܢ ܥܒܕܘܢ ܩܐ ܡܢܝ؟ ܩܐ ܡܫܝܚܐ. ܡܢ ܡܘܕܝ؟ ܡܢ ܠܒܘܟܘܢ. ܠܐ ܐܝܟ ܕܚܕ ܥܒܕܐ ܝܠܗ ܩܐ ܢܘܟܪܝܐ، ܐܠܐ ܩܐ ܡܫܝܚܐ. ܠܐ ܐܝܟ ܚܕ ܥܒܕܐ ܝܠܗ، ܠܐ ܩܡ ܥܝܢܐ ܕܒܪܢܫܐ ܐܡܪܐ ܝܠܗ، ܐܠܐ ܩܐ ܡܫܝܚܐ. ܐܚܢܢ ܠܐ ܝܘܚ ܥܒܕܐ ܩܡ ܥܝܢܐ ܕܒܪܢܫܐ، ܐܚܢܢ ܥܒܕܚ ܩܐ ܡܪܢ. ܐܣܘܢܝܣ ܐܡܪܐ ܝܠܗ ܟܠ ܡܢܕܝ ܒܨܠܘܬܐ ܘܫܟܪܬܐ ܟܐ ܦܐܫ ܡܘ؟ ܡܩܘܕܫܐ. ܟܠ ܡܢܕܝ ܒܨܠܘܬܐ ܘܫܟܪܬܐ ܐܡܪܐ ܝܠܗ ܡܪܝ ܦܘܠܘܣ ܟܐ ܦܐܫ ܡܩܘܕܫܐ. ܐܕܝܐ ܚܙܐ ܠܘܟܘܢ، ܐܢܝ ܡܓܘܫ̈ܐ ܐܬܐ ܠܗܘܢ ܡܘܝܐ ܠܗܘܢ ܒܣܡܐ. ܡܘܕܝ ܠܗܘܢ؟ ܐܘܐ ܟܗܢܐ ܝܠܗ. ܘܚܪܬܐ ܡܘܪܘ ܡܢܗ ܡܘܪ، ܝܥܢܝ مرارة، ܝܥܢܝ ܒܬ ܩܒܠ ܚܫܐ. ܘܚܪܬܐ ܡܘܝܐ ܠܗܘܢ ܟܠܝܠܐ ܕܕܗܒܐ، ܡܘܝܐ ܠܗܘܢ ܕܗܒܐ، ܝܥܢܝ ܡܠܟܐ ܝܠܗ. ܚܙܝܐ ܝܬܘܢ؟ ܘܐܬܝܐ ܝܬܘܢ ܐܡܪܐ ܩܐܠܢ ܩܡܘ ܝܬܘܢ ܡܦܠܘܚܐ ܒܣܡܐ ܓܘ ܥܘܡܪܐ؟ ܐܢ ܡܓܘܫ̈ܐ ܕܝܢܐ ܣܓܕܢ̈ܐ ܕܢܘܪܐ، ܐܬܐ ܠܗܘܢ ܡܘܝܐ ܠܗܘܢ ܒܣܡܐ. ܘܐܚܢܘܟܘܢ ܒܬܪ ܕܝܕܥ ܠܘܟܘܢ ܡܫܝܚܐ، ܐܬܝܐ ܝܬܘܢ ܐܡܪܐ ܩܐܠܝ ܢܡܘܣܐ ܕܡܘܫܐ ܝܠܗ. ܐܚܘܢܘ̈ܬܝ، ܦܬܘܚܘܢ ܠܒܘ̈ܬܘܟܘܢ ܩܕ ܚܝܝܬܘܢ ܗܡܙܡܢ ܕܐܠܗܐ. ܣܒܒ ܗܡܙܡܢ ܕܐܠܗܐ ܠܐ ܝܠܗ ܐܬܝܬ ܡܟܪܙܬ ܐܚܟܝ، ܘܠܝܬ ܦܘܪܡܝܐ ܐܢܬ ܒܣ ܡܘܕܝ ܗܡܙܘܡܐ، ܘܠܝܬ ܗܘܡܢܐ ܒܢܒܝܘܬܐ ܕܟܬܒܐ. ܐܢ ܗܡܢܝܬܘܢ ܒܢܒܝܘܬܐ ܕܟܬܒܐ، ܠܐ ܛܪܛܡܝܬܘܢ ܥܠ ܒܣܡܐ ܘܐܡܪܝܬܘܢ ܝܠܗ ܢܡܘܣܐ ܕܡܘܫܐ. ܘܒܚܫܒܢ ܐܗܐ ܓܪܓܐ ܕܡܘܚܙܐ ܠܢ ܡܢ ܡܠܐܟܝ، ܓܘ ܬܫܒܚܬ ܬܫܒܚܬ̈ܐ، ܠܐ ܝܗܘܐ ܗܡܙܘܡܐ ܒܣ ܢܡܘܣܐ ܕܡܘܫܐ، ܗܡܙܘܡܐ ܒܣ ܡܠܬܐ ܘܛܝܦܐ، ܐܝ ܕܥܕܬܐ ܩܡ ܡܕܡܝ ܠܗ ܠܥܛܪܐ ܕܒܣܡܐ. ܘܚܪܬܐ ܐܡܪܐ ܐܝܐ ܥܕܬܐ ܕܝܠܗ ܡܕܡܘܝܐ ܠܥܛܪܐ ܕܒܣܡܐ ܘܪܝܚܐ ܒܣܝܡܐ، ܐܡܪܐ ܗܪ ܐܢܝ ܒܬ ܡܩܪܒܝ ܒܣܡܐ ܘܕܒܚܐ ܩܕܝܫܬܐ، ܩܘܪܒܢܐ ܕܟܝܐ، ܗܘ ܕܝܠܗ ܒܪܘܢܐ ܕܐܠܗܐ، ܡܠܬܐ ܕܐܠܗܐ، ܒܦܓܪܐ ܕܩܡ ܝܗܒܠ ܠܢ ܘܕܡܗ، ܩܕ ܐܟܠܚ ܘܫܬܚ. ܐܝܐ ܚܕ. ܘܐܘ ܕܒܥܐ ܛܘܝܐ ܒܣ ܕܐܝܐ ܡܓܘܫ̈ܐ، ܐܙܠܬܘܢ ܩܪܝܬܘܢ ܓܘ ܡܬܝ 2:2. ܐܬܚ ܠܕܗܘ ܬܪܝ، ܡܘܦܠܚ ܠܗ ܒܣܡܐ. ܐܢܝ ܝܗܘܘ ܝܗܘܕܝ̈ܐ، ܡܦܠܚܝ ܗܘܘ ܒܣܡܐ as a tradition ܕܝܗ. ܐܬܚ ܓܫܩܚ ܠܢܝܩܕܝܡܘܣ، ܘܠܝܘܣܦ ܕܪܘܡܬܐ. ܝܘܣܦ ܕܪܘܡܬܐ ܕܚܫ ܠܗ ܛܠܒܐ ܦܓܪܐ ܕܡܪܢ، ܡܘ ܥܒܕ ܠܗ؟ ܒܐܡܪܐ ܙܒܢ ܟܬܢܐ ܘܡܘܝܐ ܠܗ ܒܣܡܐ ܘܪܝܚܐ ܒܣܝܡܐ. ܩܡܘ؟ ܩܕ ܚܕܪܝ ܗܘܘ ܠܗ ܦܓܪܐ ܕܡܪܢ ܓܘ ܪܝܚܐ ܘܒܣܡܐ، ܒܣܝܡܐ. ܩܪܝܬܘܢ ܓܘ ܝܘܚܢܢ 19، ܢܝܩܕܝܡܘܣ ܘܝܘܣܦ ܕܪܘܡܬܐ ܕܝܗܘܘ ܝܗܘܕܝ̈ܐ، ܡܘܩܪܒ ܠܗܘܢ ܘܡܘܝܐ ܠܗܘܢ ܒܣܡܐ. ܙܐ ܕܝ ܚܙܝܐ ܝܬܘܢ ܬܦܘܬ ܠܐܟܐ، ܩܕܡܝܬܐ ܝܗܘܐ Gentile، ܘܚܪܬܐ ܢܝܩܕܝܡܘܣ ܘܝܘܣܦ ܕܪܘܡܬܐ. ܝܗܘܕܝܐ ܘGentile ܡܩܪܘܒܐ ܝܢܐ ܬܪܘܢܬܗ ܒܣܡܐ. ܝܥܢܝ ܒܬ ܐܬܐ ܝܘܡܐ ܟܠܗ ܒܫܪܟܝ ܓܘ ܕܐܗܐ ܦܘܠܚܢܐ، ܘܐܚܢܢ ܝܕܥܚ ܐܝܬ ܝܗܘܕܝ̈ܐ ܘܝܐ ܟܪ̈ܣܛܝܢܐ ܘܝܢܐ ܓܘ ܥܕܬ̈ܐ ܫܠܝܚܝܬ̈ܐ ܡܢ ܩܕܡܝܬܐ ܦܪܟܣܝܣ ܕܫܠܝܚ̈ܐ ܐܝܟ ܕܝܠܗ ܡܚܙܘܝܐ. ܪܒܐ ܗܘܡܢ ܠܗܘܢ، ܘܐܗܐ ܡܢܕܝ ܦܝܫܐ ܝܠܗ ܒܐܬܝܐ ܠܐܝܬܘܬܐ. ܡܩܪܒ ܪܝܚܐ ܕܒܣܡܐ ܓܘ ܡܘܠܕܐ ܕܡܪܢ، ܘܡܩܪܒ ܪܝܚܐ ܕܒܣܡܐ ܓܘ ܚܫܐ ܕܡܪܢ ܘܡܘܬܐ ܕܝܗ. ܫܩܘܠ ܠܗ ܐܗܐ ܦܓܪܐ ܕܡܪܢ ܘܚܕܪܝ ܠܗ ܒܟܬܢܐ ܬܡܝܙ، ܘܡܬܒ ܓܘܗ ܒܣܡܐ ܕܪܝܚܐ ܒܣܝܡܐ. ܘܗܕܝܐ ܒܬ ܐܬܚ ܛܘܪܚ ܡܘܕܝ ܝܠܗ ܡܥܢܝܐ ܪܘܚܢܐܝܬ ܐܝܐ. ܗܕܝܐ ܚܙܐ ܠܘܟܘܢ ܝܘܣܦ ܕܪܘܡܬܐ ܘܢܝܩܕܝܡܘܣ ܙܐ ܡܦܠܘܚܐ ܝܢܐ ܒܣܡܐ، ܐܝܓܗ ܕܝܢܐ ܚܕܪܘܝܐ ܘܡܬܘܝܐ ܓܘ ܟܬܢܐ. ܚܪܬܐ، ܐܬܚ ܗܡܙܡܚ ܠܕܗܝ ܕܗܡܫܐ ܡܕܟܪܚ ܠܗ ܓܘ ܦܘܠܚܢܐ ܕܬܝܒܘܬܐ، ܡܪܝܡ ܡܓܕܠܝܬܐ. ܐܝ ܕܦܠܛ ܠܗܘܢ ܡܢܗ ܫܒܥܐ ܫܐܕ̈ܐ. ܡܘ ܥܒܕ ܠܗ؟ ܐܝܓܗ ܕܐܬܐ ܠܗ ܒܬܪ ܕܫܡܥ ܠܗ ܝܘܣܦ ܕܪܘܡܬܐ ܘܢܝܩܕܝܡܘܣ ܡܘܨܠܝ ܠܗܘܢ ܦܓܪܐ ܕܡܪܢ، ܩܡ ܡܬܝ ܠܗ ܓܘ ܟܬܢܐ ܘܒܣܡܐ، ܐܡܝܪܗ ܠܐ، ܡܐܟ ܕܝܠܗ ܡܚܙܘܝܐ ܓܘ ܟܬܒܐ، ܐܡܪܐ ܚܫ ܠܗܘܢ ܘܗܘܕܪ ܠܗܘܢ ܗܝܪܘܡܐ ܘܒܣܡܐ. ܩܐ ܐܝܡܢ؟ ܦܬܘܚܘܢ ܓܘ ܠܘܩܐ 23:55، ܠܘܩܐ 24، ܩܦܠܐܘܢ 1، ܓܪܓܐ ܩܕܡܝܐ، ܘܡܪܩܘܣ 16:1. ܚܫ ܠܗܘܢ ܝܘܡ ܬܠܬܐ ܘܢܘܒܠ ܠܗܘܢ ܒܣܡܐ ܩܐ ܪܝܚܐ ܒܣܝܡܐ. ܐܝܢܐ ܚܫ ܠܗܘܢ ܩܐ ܕܐܢܝ ܕܠܐ ܝܗܘܘ ܗܘܡܢܐ ܕܡܪܢ ܒܩܝܡ ܗܘܐ، ܡܘܚܙܐ ܠܗ ܩܐܠܝܗܝ ܕܐܢܝ ܒܣܡܐ ܕܝܬܘܢ ܡܘܝܘ ܨܦܝܝ ܝܬܘܢ ܥܒܕܐ، ܐܚܟܝ ܒܬ ܐܬܐ ܝܘܡܐ ܗܪ ܕܡܩܪܒܝܬܘܢ ܠܗ. ܚܫ ܠܗܘܢ ܢܘܒܠ ܠܗܘܢ ܝܘܡ ܬܠܬܐ، ܐܝܢܐ ܚܙܐ ܠܗܘܢ ܒܝܬ ܩܒܘܪܐ ܦܬܝܚܐ ܘܡܠܐܟܐ ܝܬܝܒܐ ܥܠ ܟܐܦܐ ܘܐܡܝܪܗ ܩܐܠܗܘܢ ܩܝܡܘ، ܠܐ ܝܠܗ ܠܐܟܐ. ܚܙܝܐ ܝܘܚ ܡܪܝܡ، ܘܡܪܝܡ ܝܡܐ ܕܝܘܣܐ ܝܗܘܐ ܘܫܠܡ ܝܗܘܐ، ܚܫ ܠܗܘܢ ܠܒܝܬ ܩܒܘܪܐ ܢܒܘܠܐ ܒܣܡܐ ܐܝܟ ܕܝܠܗ ܡܚܙܘܝܐ ܓܘ ܟܬܒܐ. ܩܪܝܡܘܢ ܠܗ ܐܝܟ ܕܐܡܝܪܢ، ܠܘܩܐ 23، ܓܪܓܐ ܕ55، ܠܘܩܐ 24، ܓܪܓܐ ܩܕܡܝܐ، ܘܡܪܩܘܣ 16، ܓܪܓܐ ܩܕܡܝܐ. ܚܫ ܠܗܘܢ ܢܘܒܠ ܠܗܘܢ ܐܘܦ ܐܢܝ ܒܣܡܐ. ܩܡܘ؟ ܩܐ ܪܝܚܐ ܒܣܝܡܐ. ܕܒܚܐ ܘܪܝܚܐ ܒܣܝܡܐ. ܣܒܒ ܡܝܩܪܐ ܠܗ ܠܡܪܝܗܝ ܘܒܥܐ ܠܗ. ܠܐ ܒܗܡܙܡܢ ܐܚܟܝ. ܡܪܝܡ ܡܓܕܠܝܬܐ ܗܘܡܢܬܐ ܝܗܘܐ ܒܡܪܢ ܘܡܢ ܕܡܪܢ. ܐܚܪܢܐ ܐܡܪܐ ܐܘܦ ܐܢܐ ܗܘܡܢܬܐ ܒܡܪܢ، ܐܚܪܢܐ ܡܘܢ ܬܘܬܐ ܓܫܘܢܐ ܡܘܚܝ ܐܙܠ ܡܬܢ ܒܣܡܐ ܘܥܒܕܢ ܡܢܕܝܢ̈ܐ. ܐܡܪܐ ܠܐ. ܐܢܐ ܒܥܝܢ ܡܚܙܢ ܚܘܒܝ ܩܐ ܚܕ ܦܪܨܘܦܐ، ܠܐ ܡܚܙܢ ܐܚܟܝ ܒܗܡܙܡܢ ܐܝܟ ܕܝܘܕܥܝܬܘܢ. ܡܚܙܢ ܦܘܠܚܢܐ ܕܗܝܡܢܘܬܐ. الإيمان العامل بالمحبة. ܗܝܡܢܘܬܐ ܦܠܚܢܬܐ ܒܡܘ؟ ܒܚܘܒܐ. ܐܝܟ ܡܢܝ ܝܠܗ ܒܐܡܪܐ؟ ܡܪܝ ܦܘܠܘܣ. ܡܚܙܢ ܦܘܠܚܢܐ، ܐܢܝ ܝܢܐ ܦܘܠܚܢ̈ܐ ܕܩܕܝܫ̈ܐ. ܚܙܐ ܠܘܟܘܢ ܐܢܝ ܬܠܬܐ ܛܘܦܣ̈ܐ ܩܕܡܝ̈ܐ ܕܐܟܝ ܝܢܐ ܡܩܪܘܒܐ ܒܣܡܐ. ܐܝܢܐ ܐܬܚ ܓܘܓܚ، ܦܬܚ ܡܢܢ ܐܚܘܢܘ̈ܬܝ ܟܬܒܐ ܕܓܠܝܢܐ، ܩܦܠܐܘܢ ܕ5، ܓܪܓܐ ܕ8. ܡܘ ܝܠܗ ܒܐܡܪܐ؟ ܘܐܝܡܢ ܫܩܠ ܠܗ ܠܟܬܒܐ، ܐܪܒܥܐ ܚܝܘ̈ܬܐ ܘ24 ܩܫܝܫ̈ܐ ܢܦܠ ܠܗܘܢ ܩܡ ܦܐܪܐ، ܗܘ ܕܝܠܗ ܡܪܢ. ܟܠ ܚܕ ܡܢܝܗܝ ܐܝܬ ܗܘܐ ܠܗ ܩܝܬܪܐ ܘܦܝܠܣܐ ܕܕܗܒܐ. ܡܘ ܝܗܘܐ؟ ܩܝܬܪܐ ܘܦܝܠܣܐ ܕܕܗܒܐ. ܦܝܠܣܐ ܝܠܗ ܗܘ ܡܐܢܐ، ܡܐܟ ܓܡܐ ܝܐܡܪܝ ܠܗ، ܓܡܬ ܝܠܗ ܒܐܬܝܐ ܒܥܪܒܝ ܐܡܪܘ ܠܗ. ܡܐܟ ܡܐܢܐ ܕܕܗܒܐ. ܡܘ ܐܝܬ ܗܘܐ ܓܘ ܕܐܝܐ ܡܐܢܐ؟ ܒܐܡܪܐ ܡܠܝܐ ܝܗܘܐ ܒܣܡܐ، ܕܝܢܐ ܨܠܘ̈ܬܐ ܕܩܕܝܫ̈ܐ. ܫܒܘܚܐ ܝܗܘܐ ܬܫܒܘܚܬܐ ܘܒܐܡܪܐ: ܐܢܬ ܝܘܬ ܚܫܝܚܐ، ܐܡܝܢ. ܡܘ ܝܗܘܐ ܡܠܝܐ ܐܢܐ ܦܝܠܣܐ ܕܝܗ؟ ܒܣܡܐ، ܕܝܗܘܐ ܨܠܘ̈ܬܐ ܕܩܕܝܫ̈ܐ. ܐܝܐ ܚܕ ܡܙܒܘܛܐ ܝܠܗ. ܩܫܝܫ̈ܐ، 24 ܩܫܝܫ̈ܐ، ܐܢܝ ܕܝܢܐ ܡܢܝ ܝܢܐ ܐܢܝ 24؟ 12 ܕܥܬܝܩܬܐ ܘ12 ܕܚܕܬܐ. 12 ܕܥܬܝܩܬܐ ܝܗܘܐ 12 ܫܒܛ̈ܐ ܕܒܢܝ̈ ܝܣܪܝܠ ܘ12 ܕܚܕܬܐ، ܐܢܝ ܕܝܗܘܘ 12 ܬܠܡܝ̈ܕܐ. ܐܢܝ ܕܝܗܘܘ ܕܒܝܩܐ ܦܪܡܐ ܒܐܝܕܝܗܝ. ܣܒܒ ܩܡܘ؟ ܘܐܚܢܢ ܝܕܥܚ ܐܗܐ ܦܘܠܚܢܐ ܕܟܗܢ̈ܐ ܝܗܘܐ. ܩܡܘ؟ ܣܒܒ ܝܗܘܘ ܟܗܢ̈ܐ ܡܩܪܒܝ ܗܘܘ ܕܒܚܐ ܩܡ ܐܠܗܐ. ܚܪܬܐ، ܩܦܠܐܘܢ 8، ܣܦܪܐ، ܟܬܒܐ ܕܓܠܝܢܐ ܡܢܕܪܫ، ܩܦܠܐܘܢ 8، ܓܪܓܐ 3. ܒܐܡܪܐ: ܘܡܠܐܟܐ ܐܚܪܢܐ ܐܬܐ ܠܗ ܘܟܠܐ ܠܗ ܥܠ ܡܕܒܚܐ، ܘܐܝܬ ܗܘܐ ܠܗ ܦܪܡܐ ܕܕܗܒܐ. ܠܐܟܐ ܚܙܐ ܠܢ ܩܫܝܫ̈ܐ ܟܗܢ̈ܐ ܝܗܘܘ ܕܒܝܩܐ ܩܕܡܝܬܐ ܦܪܡܐ، ܘܠܐܟܐ ܒܚܙܝܐ ܝܘܚ ܡܠܐܟ̈ܐ ܙܐ ܕܒܝܩܐ ܝܢܐ ܦܪܡܐ. ܘܦܝܫ ܠܗ ܝܗܒܐ ܐܠܗ ܒܣܡܐ ܪܒܐ ܕܡܘܩܪܒ ܠܗ ܥܡ ܨܠܘ̈ܬܐ ܩܕܝܫ̈ܐ. ܐܡܝܢ. ܘܥܠ ܡܕܒܚܐ ܕܕܗܒܐ، ܥܠ ܡܕܒܚܐ ܕܕܗܒܐ ܩܕܡ ܬܪܘܢܘܣ، ܣܝܩ ܠܗ ܩܡ ܐܠܗܐ ܡܢ ܐܝܕܐ ܕܡܠܐܟ̈ܐ ܬܢܢܐ ܒܣܝܡܐ ܥܡ ܨܠܘ̈ܬܐ ܕܩܕܝܫ̈ܐ. ܚܪܬܐ ܡܘ ܥܒܕ ܠܗ؟ ܒܐܡܪܐ: ܗܝ ܥܕܢܐ ܫܩܝܠ ܠܗ ܡܠܐܟܐ ܠܦܪܡܐ ܕܡܠܝܐ ܗܘܐ ܡܢ ܢܘܪܐ ܕܡܕܒܚܐ ܘܕܪܐ ܠܗ ܥܠ ܐܪܥܐ، ܗܘܐ ܠܗ ܪ̈ܥܡܐ ܘܩܠܐ ܘܒܪܩܐ ܘܪܘܕܢܐ. ܘܒܚܙܝܐ ܝܬܘܢ ܐܚܘܢܘ̈ܬܝ ܠܐܟܐ ܣܦܪܐ ܕܓܠܝܢܐ ܕܐܟܝ ܝܠܗ ܡܚܙܘܝܐ. ܗܕܝܐ ܒܬ ܐܡܪܝ ܡܘܕܝ ܐܣܘܪܐ ܐܝܬ ܒܝܢ ܐܝܐ ܚܙܘܐ ܝܠܗ ܘܓܘ ܫܡܝܐ ܝܠܗ؟ ܩܡܘ ܥܕܬܐ ܕܓܘ ܫܡܝܐ ܠܐ ܝܠܗ ܕܘܡܝܐ ܕܥܕܬܐ ܕܥܠ ܐܪܥܐ؟ ܐܢܐ ܒܥܝܢ ܝܕܥܢ. ܥܕܬܐ ܕܓܘ ܫܡܝܐ، ܝܢ ܥܕܬܐ ܕܥܠ ܐܪܥܐ، ܠܐ ܝܠܗ ܕܘܡܝܐ ܕܥܕܬܐ ܕܝܠܗ ܓܘ ܫܡܝܐ؟ ܝܠܗ. ܣܒܒ ܚܕ ܡܫܝܚܐ ܝܠܗ، ܘܠܚܕ ܡܪܢ ܝܢܐ ܒܣܓܕܐ. ܝܗܘܐ ܚܕ. ܥܒܕ ܠܗ ܣܘܙܓܪܐ ܒܝܢ ܡܢܝ؟ ܒܝܢ ܐܠܗܐ ܘܒܪܢܫܐ. ܥܒܕ ܠܗ ܣܘܙܓܪܐ ܒܝܢ ܡܢܝ؟ ܒܝܢ ܥܠܝܐ ܘܬܚܬܝܐ. ܗܘ ܕܝܗܘܐ ܒܪܘܢܐ ܕܐܠܗܐ. ܘܒܚܙܝܐ ܝܬܘܢ ܠܐܟܐ ܡܢܕܪܫ ܡܚܙܘܝܐ ܝܠܗ ܦܪܡܐ ܘܪܝܚܐ ܕܬܢܢܐ. ܘܐܚܢܢ ܝܥܒܕܚ ܗܪ ܗܘ ܡܢܕܝ، ܣܒܒ ܐܝܟ ܕܝܘܚ ܥܒܪܐ ܓܘ ܥܘܡܪܐ ܒܥܕܢܐ ܕܨܠܘ̈ܬܐ، ܐܚܢܢ ܫܪܘܟܐ ܝܘܚ ܥܡ ܡܠܐܟ̈ܐ ܘܥܡ ܕܐܢܝ 24 ܟܗܢ̈ܐ ܕܝܢܐ ܓܘ ܫܡܝܐ، ܘܐܦ ܐܚܢܢ ܡܣܘܩܐ ܝܢܐ ܐܢܝ ܨܠܘ̈ܬܐ ܕܝܢ، ܡܪܐ ܨܠܘ̈ܬܐ ܩܕܝܫ̈ܐ ܩܡ ܬܪܘܢܘܣ ܕܡܪܝܐ. ܗܘܐ ܒܪܝܟܐ ܫܡܐ ܕܡܪܝܐ. ܐܝܢܐ ܐܬ ܚܕܟܡܐ ܥܒܪܚ ܪܘܚܢܐܝܬ. ܒܚܙܝܐ ܝܘܚ ܐܗܐ ܒܣܡܐ ܕܝܢܐ ܕܢܕܟܝܬ̈ܐ ܐܚܘܢܘ̈ܬܝ، ܟܐ ܡܕܡܝ ܠܟܠ ܚܕ ܒܪܢܫܐ ܡܫܝܚܝܐ ܕܡܢܢ. ܘܢܘܪܐ ܝܠܗ ܡܪܝܐ ܐܠܗܐ. ܐܝܟ ܕܝܠܗ ܒܐܡܪܐ ܕܢܝܐܝܠ، ܐܠܗܢ ܝܠܗ ܢܘܪܐ ܐܟܠܢܬܐ. ܐܘܦ ܙܐ ܬܠܡܝ̈ܕܐ ܡܕܟܘܪܐ ܝܢܐ. ܐܚܢܢ ܕܢܦܠܚ ܓܘ ܕܐܗܐ ܢܘܪܐ ܘܚܘܒܐ ܐܠܗܝܐ ܒܐܩܕܚ ܕܐܬܐ ܡܢ ܪܝܚܐ ܒܣܝܡܐ. ܦܠܚܚ ܒܚܠܛܐ ܕܚܡ ܘܫܚܝܢܘܬܐ ܕܪܘܚܐ، كونوا حارين بالروح. ܗܘܝܡܘܢ ܫܚܝܢ̈ܐ ܒܪܘܚܐ ܩܐ ܦܘܠܚܢ̈ܐ ܛܒ̈ܐ. ܩܡܘ؟ ܩܕ ܡܡܚܝ ܪܝܚܐ ܒܣܝܡܐ. ܐܚܢܢ ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 2:15 ܒܐܡܪܐ: ܐܚܢܢ ܕܝܘܚ ܪܝܚܐ ܕܡܫܝܚܐ ܙܐ ܒܣܝܡܐ ܠܐܠܗܐ، ܩܕ ܡܚܙܐ ܒܝܢ ܪܝܚܐ ܕܝܕܥܬܐ ܒܟܠ ܕܘܟܬܐ. ܗܝܓܗ ܐܚܢܢ، ܐܘܦ ܐܚܢܢ ܐܝܓܗ ܕܗܘܚ ܐܝܟ ܕܐܢܝ ܕܢܕܟܝܬ̈ܐ ܕܒܣܡܐ ܘܐܩܕܚ ܒܚܘܒܐ ܐܠܗܝܐ ܕܝܗܒܚ ܪܝܚܐ ܒܣܝܡܐ ܘܝܕܥܬܐ ܕܐܠܗܐ ܕܡܡܚܝ ܠܗ ܘܚܙܐ ܠܗ ܐܢܫ̈ܐ ܒܝܢ. ܚܙܐ ܠܗ ܒܝܢ ܩܡܘ؟ ܕܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܐܗܐ ܝܠܗ ܪܝܚܐ ܕܒܣܡܐ. ܟܠ ܡܗܘܡܢܐ ܓܪܓ ܥܒܕ ܠܗ. ܘܣܘܕܢܬܐ ܝܠܗ ܐܚܘܢܘ̈ܬܝ ܕܐܚܢܢ ܓܘ ܥܕܬܐ ܫܠܝܚܝܬܐ، ܐܝܓܗ ܕܥܒܪ ܚܝܠܐ ܙܥܘܪܐ ܝܢ ܚܕ ܓܘܪܐ، ܐܝܓܗ ܕܥܒܪ ܓܘ ܥܘܡܪܐ ܒܚܙܐ ܦܘܢܕ̈ܐ، ܒܚܙܐ ܨܠܝܒܐ، ܡܡܚ ܪܝܚܐ، ܒܫܡܥ ܨܠܘܬܐ، ܟܠ ܐܢܝ ܟܐ ܒܢܝܐ ܠܗ ܒܪܢܫܐ ܪܘܚܢܐܝܬ، ܘܟܐ ܡܩܕܫܐ ܠܗܘܢ أحاسيس ܕܝܗ، حواس ܕܝܗ، ܪܓܫܐ ܕܝܗ، sense ܕܝܗ، ܟܠ ܐܢܝ ܡܩܕܫܐ ܠܗܘܢ. ܐܢ ܝܠܗ ܡܡܚܬܐ، ܐܢ ܝܠܗ ܚܙܝܬܐ، ܐܢ ܝܠܗ ܫܡܥܬܐ، ܟܠ ܐܢܝ ܗܝܪܝ ܕܦܠܚܝ ܩܡܘ؟ ܩܐ ܚܩܪܐ ܕܡܪܢ. ܘܬܟܪܚ ܐܚܘܢܘ̈ܬܝ، ܒܣܡܐ ܐܝܓܗ ܕܝܩܕ ܪܝܚܐ ܘܬܢܢܐ ܕܝܗ ܐܣܩ ܠܥܠ، ܓܪܓ ܐܘܦ ܐܚܢܢ ܗܡܫܐ ܬܚܡܢܝܬ̈ܢ، ܪܥܝܢܢ، ܦܘܠܚܢܢ ܗܘܝ ܒܣܩܐ ܠܥܠ. ܩܡܘ؟ ܐܢ ܚܙܝܬܘܢ ܓܘ ܥܬܝܩܬܐ، ܐܝܓܗ ܕܗܘܝ ܥܢܢܐ ܥܠ ܩܒܘܬܐ ܕܩܘܠܐ ܕܝܗܘܐ ܐܘܐ تابوت العهد، ܐܢ ܥܢܢܐ ܝܗܘܐ ܠܗ ܓܘ ܡܫܟܢܐ ܕܘܥܕܐ، ܝܥܢܝ ܓܘ ܕܗܘ مسكن الأول ܩܪܐ ܝܠܗ، ܓܘ ܡܫܟܢܐ ܕܘܥܕܐ، ܓܘ خيمة الاجتماع. خيمة ܠܐ ܡܨܐ ܫܢܐ ܗܘܐ ܠܗ، ܣܦܪܝ ܗܘܐ ܗܠ ܐܝܓܗ ܕܥܢܢܐ ܐܣܩܐ ܗܘܐ. ܗܝ ܥܕܢܐ ܟܐ ܓܘܓܝ ܗܘܘ ܒܢܝ̈ ܝܣܪܝܠ. ܟܡܐ ܕܥܢܢܐ ܬܡܐ ܝܗܘܐ ܠܐ ܡܨܝ ܗܘܘ ܡܓܓܝ ܗܘܘ ܠܗ. ܗܝܓܗ ܐܝ ܗܘܐ ܗܝ ܬܢܢܐ ܝܢ ܕܗܕܘܪܐ ܕܡܪܝܐ، ܝܗܘܐ ܛܘܦܣܐ ܕܗܕܘܪܐ ܕܡܪܝܐ ܓܘ ܒܢܝ̈ ܝܣܪܝܠ. ܟܡܐ ܒܘܫ ܪܒܐ ܐܝܓܗ ܕܝܠܗ ܒܣܩܐ ܐܗܐ ܬܢܢܐ، ܗܘܝܐ ܝܠܗ ܛܘܦܣܐ ܕܗܕܘܪܐ ܕܡܪܝܐ ܓܘܢ، ܓܘ ܚܝܘܬܢ. ܐܢ ܝܢܐ ܒܬܚܡܢܝܬ̈ܢ، ܐܢ ܝܢܐ ܒܪܥܝܢ، ܐܢ ܝܢܐ ܒܣܡܐ ܕܝܢ ܕܡܩܪܒܚ ܠܗ ܐܚܢܢ ܓܘ ܒܝܬܐ ܝܢ ܓܘ ܥܘܡܪܐ. ܐܢ ܝܠܗ ܒܣܡܐ ܡܕܟܘܪܝ ܒܕܐܢܝ ܛܒ̈ܬܐ ܟܠܗ ܘܒܨܝܪܐ ܝܠܗ ܒܟܬܒܐ ܩܕܝܫܐ ܘܒܚܝܘܬܐ ܬܪܝܢܝܬܐ ܕܥܠܡܐ ܕܥܬܝܕ، ܩܡܘ ܝܬܘܢ ܒܩܝܡܐ ܕܪܩܘܒܠܗ ܘܒܫܓܕܐ ܠܡܢܕܝܢ̈ܐ ܕܠܐ ܝܬܘܢ ܦܪܡܘܝܐ ܒܣܡܘܬܘܢ ܗܡܙܘܡܐ؟ ܒܗܝܒܝ ܝܘܢ ܐܚܘܢܘ̈ܬܝ ܫܩܠܚ ܛܘܦܣܐ ܡܢ ܕܐܢܝ ܘܕܡܚ ܩܕܡܝܬܐ ܠܡܓܘܫ̈ܐ ܕܡܘܩܪܒ ܠܗܘܢ ܒܣܡܐ ܩܐ ܡܪܢ. ܐܢܝ ܝܗܘܘ ܚܢܦ̈ܐ، ܒܚܫܒܢ ܠܐ ܝܗܘܐ ܢܡܘܣܐ ܕܡܘܫܐ ܝܗܘܐ ܠܗ. ܚܙܢ ܐܡܝܪܗ ܢܡܘܣܐ ܕܡܘܫܐ. ܐܢܝ ܕܝܗܘܘ ܚܢܦ̈ܐ ܕܥܪܗܘܢ ܡܢ ܣܓܕܬܐ ܕܢܘܪܐ ܠܣܓܕܬܐ ܕܡܪܢ. ܬܝܡܘܢ ܡܩܪܒܘܢ ܪܝܚܐ ܒܣܝܡܐ ܕܦܓܪܘܟܘܢ ܘܕܪܘܚܘܟܘܢ ܘܕܓܢܬܘܟܘܢ ܘܒܣܡܐ ܕܝܘܟܘܢ ܐܝܓܗ ܕܝܬܘܢ ܡܣܘܩܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܫܟܪܘܢ ܠܟܠ ܡܢܕܝ ܘܟܠ ܡܢܕܝ ܩܐ ܚܩܪܐ ܕܡܪܢ ܝܦܠܚ ܘܡܪܢ ܒܬ ܩܒܠ ܘܫܡܥ. ܕܡܚ ܠܝܘܣܦ ܕܪܘܡܬܐ. ܝܘܣܦ ܕܪܘܡܬܐ ܝܗܘܐ، ܣܒܒ ܝܗܘܐ ܒܪܘܢܐ ܕܗܝ ܪܘܡܬܐ، ܘܗܝ ܪܘܡܬܐ ܝܠܗ ܡܪܢ ܒܓܢܗ، ܣܒܒ ܗܘ ܝܠܗ ܐܠܗܐ ܪܡܐ. ܘܕܡܚ ܠܢܝܩܕܝܡܘܣ ܘܗܘܚ ܬܠܡܝ̈ܕܐ ܡܫܬܡܥܢ̈ܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܒܐܡܪܐ، ܝܘܣܦ ܕܪܘܡܬܐ ܗܘ ܕܝܗܘܐ ܚܕ ܡܢ ܬܠܡܝ̈ܕܐ ܦܝܫܐ ܝܗܘܐ ܬܘܠܡܕܐ ܒܐܝܕ ܡܪܢ. ܗܘܚ ܬܠܡܝ̈ܕܐ ܘܐܬܚ ܘܡܝܩܪܚ ܠܦܓܪܐ ܕܡܪܢ. ܗܕܟ ܐܝܟ ܕܡܝܩܪܚ ܠܕܐܢܝ ܕܝܢܐ ܫܢܘܝܐ، ܡܢ ܗܕܟܐ ܥܒܕܚ ܐܚܢܢ ܨܠܘܬܐ ܘܡܩܪܒܚ ܒܣܡܐ ܗܘ ܝܘܡܐ. ܣܒܒ ܡܪܢ ܐܡܝܪܗ ܡܢܕܝ ܕܝܬܘܢ ܥܒܕܐ ܚܕ ܩܐ ܕܗܘ ܐܚܪܢܐ ܩܐܠܝ ܝܬܘܢ ܒܥܒܕܐ. ܡܢܕܝ ܬܠܬܐ، ܕܡܚ ܠܡܓܕܠܝܬܐ. ܡܘ ܝܠܗ ܡܫܚܐ ܒܣܝܡܐ ܡܘܩܪܒ ܠܗ ܒܪܫ ܡܪܢ ܝܘܡܐ ܕܡܘܩܪܒ ܠܗ ܬܝܒܘܬܐ ܘܕܡܥ̈ܐ. ܘܐܡܝܪܗ ܡܪܢ ܫܒܘܩܘܢ ܠܗ، ܚܕ ܡܢܕܝ ܛܒܐ ܝܠܗ ܥܒܕܐ ܒܝܝ. ܠܐ ܗܘܝܬܘܢ ܐܝܟ ܕܗܘ ܝܗܘܕܐ ܡܩܪܨܢܐ ܕܠܐ ܡܘܚܒ ܠܗ، ܐܠܐ ܫܒܘܩܘܢ ܠܗ، ܡܢܕܝ ܛܒܐ ܝܠܗ. ܫܒܘܩܘܢ ܠܗ ܐܢܝ ܕܝܢܐ ܦܠܚܐ ܐܢܝ ܦܘܠܚܢ̈ܐ ܣܒܒ ܡܢܕܝ ܛܒܐ ܝܢܐ، ܡܢܕܝ ܕܝܢܐ ܥܒܕܐ ܥܒܕܐ ܝܢܐ ܩܐ ܡܢܝ؟ ܠܐ ܝܢܐ ܥܒܕܐ ܩܐ ܡܪܢ ܒܓܢܗ. ܘܐܘܦ ܥܕܢܐ ܕܚܫܐ ܕܡܪܢ ܡܘ ܝܠܗ ܒܣܡܐ ܕܝܗ. ܝܘܡܐ ܬܠܬܐ ܥܠ ܗܝܒܝ ܕܩܝܡܬܐ، ܘܐܝܢܝ ܩܕܡܝܬܐ ܩܘܒܠ ܠܗ ܡܫܚܕܬܐ، ܘܐܝܢܝ ܩܕܡܝܬܐ ܡܘܫܚܕ ܠܗ ܩܐ ܬܠܡܝ̈ܕܐ. ܡܘܩܪܒ ܠܗ ܬܝܒܘܬܐ ܫܪܝܪܬܐ ܒܝܡܘ، ܠܐ ܐܚܟܝ ܒܗܡܙܡܢ̈ܐ، ܐܠܐ ܐܘܦ ܒܦܘܠܚܢ̈ܗ. ܡܝܘܩܪ ܠܗ ܠܦܓܪܐ ܕܡܪܢ، ܗܘܐ ܠܗ ܥܡ ܡܪܢ، ܝܠܦ ܠܗ ܡܢ ܡܪܢ. ܐܢܝ ܝܢܐ ܕܡܘܚܒ ܠܗܘܢ ܪܒܐ ܪܒܐ ܦܐܫ ܫܒܝܩܐ ܐܠܗ. ܬܝܡܘܢ ܕܡܚ ܠܡܠܐܟ̈ܐ ܕܝܗܘܐ ܓܘ ܣܦܪܐ ܕܓܠܝܢܐ ܚܙܐ ܠܢ، ܘܡܣܩܚ ܨܠܘܬܐ ܕܟܝ̈ܐ ܘܩܕܝܫ̈ܐ ܓܘ ܚܝܘܬܢ ܐܚܘܢܘ̈ܬܝ، ܘܒܣܡܐ ܘܦܘܢܕܐ ܡܠܝܚ ܘܬܟܪܚ ܠܚܫܐ ܕܡܪܢ ܒܘܬ ܚܛܪܗ ܡܘܬܗ ܘܩܝܡܬܗ ܘܚܕܚ ܥܡܗ ܒܩܝܡܬܗ. ܚܝܘܬܐ ܪܘܚܢܝܬܐ ܚܝܚ ܠܗ، ܚܝܘܬܐ ܠܐ ܐܣܝܪܬܐ ܒܡܐܟܘܠܬܐ ܘܐܟܠܬܐ ܘܫܬܝܬܐ ܘܫܗܘܬܝܬ̈ܐ ܘܒܛܠܝܘܬܐ ܕܐܗܐ ܥܠܡܐ، ܐܠܐ ܚܝܘܬܐ ܐܣܝܪܬܐ ܒܡܪܢ. ܓܘ ܟܠ ܡܢܕܝ ܕܥܒܕܚ ܓܘ ܚܝܘܬܢ، ܐܢ ܝܠܗ ܒܬܚܡܢܬܢ، ܐܢ ܝܠܗ ܒܗܡܙܡܢ̈ܐ، ܛܠܘܒܘܢ ܪܙܝܘܬܐ ܕܡܪܝܐ، ܛܠܘܒܘܢ ܡܠܟܘܬܐ ܘܐܢܝ ܒܬ ܦܝܫܝ ܡܘܙܝܕܐ ܐܠܘܟܘܢ. ܬܝܡܘܢ ܕܡܚ ܠܕܐܢܝ 24 ܟܗܢ̈ܐ ܕܡܘܩܪܒ ܠܗܘܢ ܪܝܚܐ ܕܒܣܡܐ ܥܡ ܨܠܘܬܐ ܕܩܕܝܫ̈ܐ. ܡܣܩܘܢ ܪܝܚܐ ܕܒܣܡܐ ܕܝܘܟܘܢ ܘܨܠܘܬܐ ܕܝܘܟܘܢ ܘܦܪܡܐ ܕܝܘܟܘܢ ܕܪܝܬܘܢ ܠܗ ܕܚܕܒܫܒܐ ܝܠܗ، ܝܢ ܐܝܡܢ ܕܝܠܗ ܡܚܘܒܐ ܝܬܘܢ ܡܣܩܝܬܘܢ ܫܘܒܚܐ ܠܡܪܢ ܒܨܦܪܐ ܘܪܡܫܐ، ܘܕܟܘܪܘܢ ܘܡܕܟܪܘܢ ܠܨܠܘܬܐ ܕܩܕܝܫ̈ܐ ܐܝܟ ܕܝܠܗ ܡܚܙܘܝܐ، ܘܡܣܩܘܢ ܥܡ ܦܪܡܐ ܕܝܘܟܘܢ ܟܠ ܩܕܝܫܐ ܕܝܠܗ. ܬܝܡܘܢ ܕܡܚ ܠܡܘܫܐ ܘܐܗܪܘܢ، ܐܢܝ ܕܝܗܘܘ ܟܗܢ̈ܐ ܕܡܪܢ ܩܡ ܓܒܝ ܠܗܘܢ ܐܚܟܝ ܩܐ ܟܗܢܘܬܐ ܘܩܐ ܢܒܝܘܬܐ. ܕܐܟܝ ܐܘܦ ܐܚܢܢ ܝܘܚ ܡܓܘܒܝܐ ܘܚܝܚ ܚܝܘܬܐ ܕܩܕܝܫܘܬܐ ܐܝܟ ܕܚܝܐ ܠܗܘܢ ܐܢܝ ܐܢܫ̈ܐ، ܚܝܘܬܐ ܕܡܫܬܡܥܢܘܬܐ ܘܪܚܩܐ ܡܢ ܕܐܗܐ ܥܠܡܐ ܒܛܝܠܘܬܐ ܕܝܗ. ܗܕܝܐ ܕܝܠܘܟܘܢ ܐܚܘܢܘ̈ܬܝ، ܫܘܦܐ ܕܒܣܡܐ ܓܘ ܥܕܬܐ ܪܒܐ ܓܘܪܐ ܝܠܗ. ܒܬ ܐܬܐ ܝܘܡܐ ܒܡܢܗܪܚ ܥܠ ܦܪܡܐ ܒܓܢܗ ܡܘܕܝ ܝܠܗ ܘܡܘܕܝ ܝܠܗ ܐܣܘܪܐ ܕܝܗ. ܐܗܐ ܝܗܘܐ ܒܣ ܩܕ ܡܕܥܪܚ ܚܕ ܓܘܘܒ ܩܐ ܕܐܢܝ ܐܚܘܢܘ̈ܬܐ ܕܠܐ ܝܕܥܝ ܒܣܡܐ ܡܘܕܝ ܝܠܗ، ܟܡܐ ܐܢܢܩܝܐ ܝܠܗ ܓܘ ܥܕܬܐ ܐܗܐ ܪܝܚܐ ܕܡܪܢ ܕܡܡܚܚ ܠܗ. ܕܐܗܪܘܢ، ܐܝܓܗ ܕܒܢܝ̈ ܝܣܪܝܠ ܩܡ ܡܚܝ ܠܗܘܢ ܡܪܥܐ ܡܘ ܥܒܕ ܠܗ؟ ܐܡܝܪܗ ܡܪܝܐ ܐܠܗܐ ܩܐ ܡܘܫܐ ܨܠܝ، ܡܘܪ ܩܐ ܐܗܪܘܢ ܫܩܠ ܦܪܡܐ ܘܨܠܐ ܓܘܗ ܕܒܣܡܝ. ܒܒܣܡܐ ܡܘܟܠܝ ܠܗ ܡܪܥܐ ܡܢ ܒܢܝ̈ ܝܣܪܝܠ. ܘܐܚܢܢ ܒܣܡܐ ܦܝܫܐ ܝܠܗ ܒܫܡܐ ܕܡܪܢ ܡܩܘܕܫܐ ܘܬܠܝܬܝܘܬܐ ܩܕܝܫܬܐ. ܕܐܟܝ ܠܐ ܒܥܝܬܘܢ ܒܣܡܝܬܘܢ ܒܝܗ؟ ܡܪܢ ܒܪܟ ܠܘܟܘܢ ܘܥܡܘܟܘܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܘܐܙܢܐ ܕܝܪܝܐ ܐܘܓܢ. ܘܡܪܢ ܦܬܚ ܠܒܘ̈ܬܐ ܕܟܠܢ، ܘܗܘܐ ܐܝܟ ܪܝܚܐ ܕܥܛܪ̈ܐ ܬܚܡܢܝܬܢ ܘܦܘܠܚܢܢ ܘܨܠܘܬܢ ܘܦܪܡܐ ܕܝܢ ܕܝܘܚ ܡܣܘܩܐ ܩܡ ܡܪܝܐ ܟܠ ܥܕܢܐ. ܒܪܝܟܐ ܝܠܗ ܘܣܓܝܕܐ ܝܠܗ ܫܟܝܪܐ ܝܠܗ ܫܡܘܟ ܝܐ ܡܪܐ ܕܟܠ، ܝܗܒܢܐ ܕܥܩܠܕܪܘܬܐ ܘܝܕܥܬܐ، ܥܠ ܟܠ ܡܢܕܝ ܕܝܗܒܠܢ ܝܘܡܐܝܬ. ܐܡܝܢ.